ໃຊ່ແລ້ວ ມາແຕ່ໃສ? ມາແຕ່ນອນ. ເອີຍ ບໍ່ຫຼັບບໍ່ນອນຄົນນ້ອຍ ພີ່ນ້ອງເອີຍເນາະ. ເອົາ ເປີດຄລິບເປີດພາບມາເນາະ ຢູ່ບ້ານຊ່ອງຂອງບ່າວເຜິ້ງຄືເກົ່າ ພີ່ນ້ອງເນາະ. ນອນຄືນໜຶ່ງນີ້ເດ້ນີ້ ໄດ້ແລ້ວ ບໍ່ໃຫ້ຮອດແມ່ໃຫຍ່ອຸ້ມ ນີ້ ໃຫ້ແຕ່ພໍ່ ໃຫ້ແຕ່ປູ່ເພິ່ນອຸ້ມ ໃຫ້ແຕ່ປູ່ອຸ້ມ ແມ່ໃຫຍ່ບໍ່ໃຫ້ອຸ້ມ. ຂ້ອຍຊິໄປມື້ໜ້າໄປໄດ້ບາດນີ້ ໄປບໍ່ ໄປມື້ໜ້າບໍ່? ໄປເລີຍ ໄປບໍ່ ໄປມື້ໜ້າ ໄປບໍ່? ປະປະ ທຸຈ້າກ່ອນ ທຸຈ້າກ່ອນ ທຸກ່ອນ ຈ້າ ຈ້າ. ໜາວຈັກລົມພີ່ນ້ອງເນາະ. ໂດຍ ສະບາຍດີເຈົ້າ. ເອົາ ນອນເທົ່າບໍ່ເພິ່ນ. ທາຍພີ່ນ້ອງເນາະ ກາບທັກທາຍສະບາຍດີຜູ້ໃຫຍ່ໃຈດີ ແລະກະ FC ເບິດທຸກທ່ານທີ່ເຂົ້າມາຮັບມາຊົມຊ່ອງຢູທູບບ່າວເຜິ້ງເຄີຍຫຼາຍຄືເກົ່າ ບໍ່ວ່າຝັ່ງໄທ ຝັ່ງລາວ ແລະກະທັງຝັ່ງຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບບ່າວເຜິ້ງເຄີຍຫຼາຍເຊັ່ນເຄີຍພີ່ນ້ອງເນາະ. ມື້ນີ້ກະຍັງຢູ່ບ້ານຊ່ອງຂອງບ່າວເຜິ້ງຄືເກົ່າເນາະ. ເປັນໃດມື້ຄືນນີ້ນອນຫຼັບສະບາຍ? ສະບາຍ ບາຍເລີກກັນນອນໂລດ ຫຶ ຫຶໝົດຄືນ. ເອົາລະ ຜູ້ຊ່າງຄືຈະວ່າຫຶ ຫຶບໍ່? ໄປບໍ່ ໄປນາໄປບໍ່? ຖ້າບໍ່ໄປລະຖິ້ມໄວ້ນຳປູ່ເດີ. ໄດ້ລາຄາວຽກຢູ່. ໄປ ທາງພໍ່ບ່າວເຜິ້ງກະເຮັດເຮືອນໃຫ້ລຸງຢູ່ຂ້າງໆ ພີ່ນ້ອງເນາະ. ໄປລູກໄປ ກະບໍ່ໄດ້ໄກປານໃດພີ່ນ້ອງເນາະ ປະມານຫຼັກໜຶ່ງ ຫຼັກເຄິ່ງ ລວມໄປນາເລີຍກະໄດ້. ຮົກແດ່ເຮືອນຊ່າງພີ່ນ້ອງເນາະ. ເອົາ ລົດກະມາຈອດຫຼາຍແຕ່ລະບັດ ມີແຕ່ລົດຄົນງານຂອງທາງພໍ່ບ່າວເຜິ້ງພີ່ນ້ອງເນາະ. ລູກຫຼານຫັ້ນແຫຼະ ມາຊ່ອຍວຽກຊ່ອຍງານພຸ້ນ ເຮັດເຮືອນຫຼັງນັ້ນເນາະ ຍົກສູງຂຶ້ນເຮືອນລຸງເນາະ. ອ່ະ ພໍ້ກັນຢູ່ມື້ໄຮ່ມື້ນາພີ່ນ້ອງເນາະ ວ່າຊິອອກໄປຫາໜໍ່ໄມ້ ມາຫັກ ມາຫາໜໍ່ໄມ້ ມາທາງໂຕແມ່ແກງ. ເອົາ ໄປບໍ່ນີ້? ທ້າວ ໄປບໍ່? ບໍ່ໄປລະ ໄປປະເລີຍໄດ໋ນີ້. ລົມພີ່ນ້ອງເນາະ ແຕ່ວ່າບໍ່ຄ່ອຍໜາວປານໃດ ຢູ່ບ້ານບ່າວເຜິ້ງ ລົມຫາກບໍ່ໜາວ. ແຕ່ຢູ່ເຊໂປນນະເຢັນຈ້ອຍໆເລີຍເນາະ. ນະ ສາລະພັດຕົ້ນໄມ້ຢູ່ບ້ານຊ່ອງເຮືອນຊານກະໄດ້ ຈັກຈະແມ່ນວ່າເພິ່ນປູກຕົ້ນປີສັງແດ່ເນາະ. ອັນນີ້ຜັກທຽມບໍ່ ຫຼືຫວ່ານເນາະ ຕົ້ນລີ້ນມັງກອນກະມີ ສາລະພັດພືດພັນພີ່ນ້ອງເນາະ. ຕົ້ນສົມພໍບໍ່ນະ ຕົ້ນສົມພໍບໍ່ນະພີ່ນ້ອງເນາະ. ໃຊ່ລູກ ລົ້ມແລ້ວ ລົ້ມໃສ່ນະໄດ້ຫະ. ໃສ່ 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 ຕຸຈ້າແລ້ວບໍ່? ເປື້ອນ ເປື້ອນ ແນະ ແນະ. ເອົາລົດໝູ່ມາຂີ່ພີ່ນ້ອງເນາະ ລົດບ່າວເຜິ້ງເອົາໄປສ້ອມເນາະ ຍັງບໍ່ໄດ້ ໂດຍ ຍັງຂັ້ນຕອນໜຶ່ງເນາະ. ໄປ ໄປເລີຍບໍ່? ໄປເລີຍ ເຮັດຈຸຍຢູ່ນີ້ບໍ່ລູກ? ເອົາໄມ້ມາແກງກ່ອນ. ນີ້ ຊິໃຫ້ເອີຍ. ຮຶບ ຖະໜົນກະນ້ຳເຊາະໄປພີ່ນ້ອງເນາະ ນ້ຳເຊາະແຕ່ຂ້າງບົນພຸ້ນໄຫຼລົງມາ. ມີລົດບໍ່ຂ້າງຫຼັງ? ອັນນີ້ກະຝີມືອີ່ພໍ່ໄດ້ເຮັດພີ່ນ້ອງເນາະ. ໄດ້ງາມຢູ່ບໍ່? ເອົາ ທ່ຽວຍ້ອງແຕ່ຝີມືພໍ່ນີ້ແຫຼະພີ່ນ້ອງເນາະ ຫາແຕ່ຂີ້ຍ້ອງບໍ່ໄດ້. ໄປ ແວະຊື້ນ້ຳຊື້ໃນກ່ອນພີ່ນ້ອງເນາະ. ມີເຄ້ກນຳໄດ໋ຫະ. ພໍດີແຫຼະ ປີໜ້າມາເປົ່າວັນເກີດນ້ອງອິນເຕີຢູ່ນີ້ພີ່ນ້ອງເນາະ. ເອົາ ສັ່ງໃຫ້ເພິ່ນຂຽນຊື່ໃຫ້ກະໄດ້ ບໍ່ຍາກ. ເດ້ ຢູ່ລຸ່ມນະ. ໄປ ອີກຈັກໜ້ອຍກະຮອດພີ່ນ້ອງເນາະ. ນີ້ແຫຼະ ຜູ້ລ້ຽວໄປກະເຫັນຢູ່ ລ້ຽວໄປເຫັນຫຼັງຄາຢູ່ເນາະ. ຮຶບ ຖະໜົນກະນ້ອຍໆ ພີ່ນ້ອງເນາະ. ມັນຢາກແຕກ ຂອບມັນຢາກແຕກໄດ໋ ເພາະວ່າເພິ່ນ ລົດເພິ່ນທ່ຽວທາງໜ້ານີ້ ໄປຂ້າງໜ້າພຸ້ນເນາະ ເລີຍໄປພຸ້ນກະເປັນບ້ານຄໍ້. ອ້າວ ເພິ່ນຊິຫຼີກໃຫ້ຢູ່ບໍ່ລະຄັບ? ຂີ້ຝຸ່ນ ນີ້ແຫຼະພີ່ນ້ອງເນາະ ທາງເຂົ້ານາກະໄດ້. ອັນນີ້ເປັນສຸກສາລາບ້ານ ຫຼືວ່າເພິ່ນເອີ້ນໃດກໍ ສາລາແບບວ່າຜູ້ເຈັບຜູ້ປ່ວຍແບບບໍ່ໜັກຫັ້ນນະເນາະ ມາຢູ່ນີ້ ເພິ່ນກຳລັງສ້າງໃໝ່ອີກຫຼັງໜຶ່ງເນາະ. ເອົາ ທາງເຂົ້ານາກໍຍາກໆ ໜ້ອຍໜຶ່ງເນາະ ແຕ່ກໍຖືວ່າບໍ່ຍາກ. ອຶບ ອຶບ ໂຍະ ໂຍະ ລົດອັນນີ້ໂຍະຄັກອີ່ຫຼີນີ້. ເປັນຫຼຸມໃຫຍ່ຊ້ຳພີ່ນ້ອງເນາະ ຢູ່ນີ້. ເມື່ອກ່ອນບໍ່ໄດ້ມີຮົ້ວ ບໍ່ໄດ້ມີຄັງຊ້ຳເດ້ພີ່ນ້ອງເອີຍ. ຊຸມື້ນີ້ເນາະ ໃຜກະເຮັດຮົ້ວເຮັດຄັງເນາະ ນັບມື້ແຫຼະ ເພາະວ່າດິນດອນຕອນຫຍ້າຊຸມື້ນີ້ ໂອ້ ເປັນລາຄາຫຼາຍພີ່ນ້ອງ ແຮ່ງດີຕິດຖະໜົນໃຫຍ່ແບບນີ້ເນາະ. ຍ່ອມເຮັດຮົ້ວເຮັດຄັງໄວ້. ເມື່ອກ່ອນນີ້ເປັນເດີ່ນກວ້າງເລີຍພີ່ນ້ອງເນາະ ຫາຢູ່ຫາກິນຕອນຄາວຍັງນ້ອຍນີ້ ໂອ້ ມາຕິດແມງຈັກຈັ່ນແຖວນີ້ ບໍ່ໃຫ້ເວົ້າພີ່ນ້ອງເນາະ. ຕົ້ນໄມ້ກະເບິດໄປຫຼາຍແຖວນີ້ຮະ. ເມື່ອກ່ອນອັນນີ້ກໍບໍ່ໄດ້ມີຮົ້ວເນາະ ທະລຸເລີຍ ຜ່ານ ຍ່າງຜ່ານສະດວກສະບາຍເລີຍເນາະ. ຮົ້ວແລກໆ ກໍເປັນນາຂອງບ່າວເຜິ້ງແຫຼະ ເຮັດກ່ອນໝູ່ພີ່ນ້ອງເນາະ ຈົນວ່າມັນເກົ່າເບິດລະ ແລະ ຍາມໜາວ ຫຼືວ່າຍາມແລ້ງກໍຊິແຫ້ງແລ້ງແບບນີ້ພີ່ນ້ອງ ແຫ້ງແລ້ງຈົນໜ້າຕົກໃຈພຸ້ນແຫຼະເນາະ. ຍາມນ້ຳຍາມຝົນກໍອຸດົມສົມບູນຢູ່ເນາະ. ເພິ່ນໃຊ້ລົດກ່ຽວ ກ່ຽວເອົາໄດ້ເທົ່ານີ້ ເຂົ້ານ້ອຍໆ ນີ້ກະ ໝານ້ອຍຄອຍທາງ ນ້ຳໜອງກໍຊິເບິດແລ້ວບາດນີ້. ຈັ່ງວ່າໜ້າຊິໃຫຍ່ແລ້ວເດີບາດນີ້ເດີ ແລ້ງກວ່ານີ້ກໍຈັ່ງກິນກໍແຮ່ງມັນນະ. ນີ້ແຫຼະ ເຫຼືອທີ່ທີ່ວ່າເພິ່ນແບ່ງໄປເຫຼືອສ່ຳນີ້ ຈັກຊິເຮັດຫຍັງອັນນີ້ ເຮັດກະຕູບນ້ອຍບໍ່? ແມ່ນບໍ່? ມື້ກ່ອນມັນຮອດຮົ້ວພຸ້ນເດ້ ຮອດຮົ້ວພຸ້ນ. ຈອຍ ຕາໃດ ເຮັດບໍ່ຂຶ້ນ ໄປ ໄປ ເອີບ ລົມແດ່ເດີພີ່ນ້ອງເອີຍເນາະ. ເອີບ ເອົາ ຂາກ້ອງກໍຊິຫຼຸດລະ. ອຶບ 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 ປາໂຕ ລົມໂງກເລີຍນີ້ ໝານ້ອຍ ນີ້ໂຕງາມຊ້ຳ ໝານ້ອຍກໍໄດ້. ເອະ ເອະ ອຶບ ຈຶກ ຮອດແລ້ວ. ເອົາເລີຍ ລູກສາວລົງບາດນີ້. ໃສ ຫຼັບແລ້ວບໍ່ຈັກ ແວ່ເຫ່ຍບໍ່ຈັກຫະ ບໍ່ຮູ້. ເອົາ ມາເລັວໆ ໝານ້ອຍກໍຫຼາຍໂຕຊ້ຳ. ຍັງເລີ ເຫັນໝາບໍ່? ຕີນດຳໆ ຕີນເຈົ້າ. ໄກ່ຕູ້ພໍ່ເພິ່ນພີ່ນ້ອງເນາະ. ສະເຫຼັ້ງກໍຈອດຖິ້ມໄປເລີຍນີ້ ງຽບສະຫງັດພີ່ນ້ອງ ຢູ່ໄຮ່ຢູ່ນາ. ໃສ່ເລາະເບິ່ງກ່ອນ ໂອ້ຍ ເຂົ້າດັງກອກໂລດ. ຜ້າປົງຜ້າປູ ຜ້າປູບ່ອນຢູ່ບ່ອນນອນມີຢູ່ໃນພີ່ນ້ອງເນາະ ນີ້ກະ. ເອົາ ເວລາໝູ່ຄູ່ເພິ່ນມາ ວ່າກິນ ຕົກກ່ອງເດ້ລູກ ກິນປູກິນປາກະຊິພາກັນອອກມານັ່ງກິນດື່ມຢູ່ມື້ນາເນາະ. ເອົາ ທຳມະດາແຫຼະ ເພິ່ນເຖົ້າແລ້ວພີ່ນ້ອງເນາະ ກໍຢາກຫາຄວາມສຸກໃຫ້ເຈົ້າຂອງແດ່ ລ້ຽງລູກເພື່ອຊິໃຫຍ່ພີ່ນ້ອງເນາະ. ໄປ ໂອ້ ເພິ່ນໄດ້ງົວນ້ອຍບໍ່ນີ້ເນາະ. ໃຊ້ເຖົ້າມາຫັກກັນແມ່ໜໍ່ໄມ້ນະ. ໄປ ຄົນນ້ອຍໄດ້ໄອສກຣີມໂລະ. ເອີຍ ໂຍເກີດບໍ່ນີ້? ດຽວມັນຊິຫຼຸດເດ້ເຖົ້າ ຫຼຸດລົງຫັ້ນໄມ້ຫັກອີກ ບໍ່ໄດ້ມີໃຊ້ເດ້. ປະໂລດ ຊິເຈົ້າມາ ໄປຫາເກັບໄປ ເຈົ້າໄປ ປະໂລດ. ຊິຫຼຸດແລ້ວ ໃສ່ໝໍ້ແລ້ວ. ມາລູກສາວ ພາລູກສາວມານາມື້ນີ້. ບໍ່ມີກໍບໍ່ໄດ້ກິນແຫຼະ ກໍມີແຕ່ຊື້ເອົາ. ຍັງນ້ອຍມັນລະແກງແຊບ. ໄກ່ເປັດໄກ່ ປາໂທ້ ແຊວໆມານີ້ເນາະ. ອັນໃດ ອັນໃດ ໄດ້ເຫ່ຍບໍ່? ໃຊ່ແລ້ວ ໝານ້ອຍບໍ່? ຫັກເອົາໂລດແຫຼະ. ຕົ້ນກ້ວຍນ້ອງຊອນກໍໃຫຍ່ແຫຼະ ຢູ່ນີ້ສອງຕົ້ນພີ່ນ້ອງ ສາມຕົ້ນເລີຍເນາະ ທາງໜ້າແຫຼະ ເຫັນບໍ່ພີ່ນ້ອງ. ນ້ອງຊອນເພິ່ນວ່າເພິ່ນຢາກເບິ່ງ ດຽວທາງບ່າວເຜິ້ງຊິມາຖ່າຍຄລິບຖ່າຍວິດີໂອໃຫ້ທາງນ້ອງຊາຍເບິ່ງພີ່ນ້ອງເນາະ. ທາງນ້ອງຊາຍກໍ ໄດ້ລົດຈັກໃໝ່ເນາະ ລ້າງຢູ່ຊຸມື້ ບໍ່ຈັກອັນນັ້ນກໍໄດ້. ຕົ້ນນັ້ນພີ່ນ້ອງເນາະ ຕົ້ນກ້ວຍນ້ອງຊອນເພິ່ນ ງາມໃດ໋. ຢູ່ໃສ? ລູກໄປຍ່າງເດີລູກເດີ. ບໍ່ມີນ້ຳ ໃຜນີ້ບໍ່ມີນ້ຳ ໄປລູກປະ ຍ່າງເລີຍ. ເປັນລູກຊາວນາຕ້ອງເກັ່ງ. ໂອ້ໂຫ ລູກສາວກໍໄດ້ເນາະ. ມາໝໍມາ. ໃສ່ເບິ່ງໄມ້ທາງຕາລູກເດີ. ໃສ່ລະ ອັນນີ້ບໍ່ມີ ຫ່ຽວເບິດ. ແຕ່ມັນບໍ່ ຍາວໂພດ. ລອງ ໜ້າໄມ້ທາງຕາລູກສາວເຂົ້າໄປຫຍັງນະ? ເນາະ ຜູ້ເປັນແມັດ. ໃຊ່ແລ້ວ ມັນບໍ່ໄປດອກ ມັນຢຽບນ້ຳນະ. ມາ ມາ ລົ້ມເລີຍລູກເອີຍ ລົ້ມຊິ. ຕະປູເດ້ ຕະປູເດ້ນີ້ ຕະປູ ຕະປູນີ້. ເຂົ້າໄປ ເອົາຄັກຫຼາຍ ໜໍ່ໄມ້ທີ່ມີພີ້. ອຶດຈັງໜໍ່ໄມ້ ນີ້ເດ້ ໜໍ່ນີ້ແດງນີ້ ແກງ ໂອ້ຍ ຄະແນນກິນເບິດກວ່າປານໃດກໍໄດ້. ເຮັດນະທະ ມັນກໍຊິເອົາ ທາງລົບໜອງລຸ່ມກໍບໍ່ແມ່ນເບິດເດ້ບໍ່ປານະ ຍັງມີຫຼືບໍ່ບຸປີນີ້ ເພາະວ່າປີກ່ອນທັງຕົວພໍ່ເພິ່ນປ່ອຍຫຼາຍ. ເອົາ ລູກກໍຢາກຊ່ອຍບັດ ລົ້ມໃສ່ນ້ຳເລີຍລູກເອີຍ. ກັດຫູກັນແລ້ວຜູ້. ຄ່ອນຂ້າງໂລ່ງສະບາຍພີ່ນ້ອງເນາະ ຢູ່ໄຮ່ຢູ່ນາບໍ່ເພິ່ງໄດ໋ເນາະ ສະດວກສະບາຍ. ຂາດແຕ່ນ້ຳປະປາເນາະ ມີເງິນຊິເຂົ້ານ້ຳປະປາໃຫ້ທັງຕູ້ພໍ່ກັບຕູ້ແມ່ເພິ່ນເນາະ. ເຈາະນ້ຳບາດານກະບໍ່ໄດ້ພີ່ນ້ອງເນາະ ລາຄາຖືກຢູ່ເຈາະນ້ຳບາດານທາງບ້ານເຮົາ ແຕ່ວ່ານ້ຳຂ້າງລ່າງເປັນນ້ຳແດງ ເປັນນ້ຳຮາກໄມ້ມັນຫຼາຍເດ້ ເປັນນ້ຳແດງ ແດງໆ ຄັກໆ ຫັ້ນນະ. ໜໍ່ໄມ້ກໍພົ້ນຂຶ້ນມາ ງາມຄັກ. ໃຊ່ລະ ແບບນີ້ພີ່ນ້ອງ ແກງແຊບ ຮັກ ຄ່ອນຂ້າງຊິປອກຍາກໜ້ອຍໜຶ່ງ. ໃຊ່ ເບິດແລ້ວບໍ່? ຜູ້ໆ ແນງນະ ເບິ່ງ ເບິ່ງ ຫົວນີ້ກໍພັງເພໄປເລີຍ. ອີກຈັກໜ້ອຍກໍໜໍ່ໄມ້ນີ້ກໍຫາກິນຍາກແລ້ວພີ່ນ້ອງເອີຍ. ຕອນນີ້ກໍຍັງມີຢູ່ເລັກນ້ອຍພໍໄດ້ແກງ. ໜ້າແລ້ງຈັກໜ້ອຍໜໍ່ໄມ້ກໍເປັນລາຄາຂຶ້ນ ເພາະວ່າມັນຫາຍາກເນາະ. ໜໍ່ໄມ້ລ້ຽງນ້ອງກໍມີຢູ່ພີ່ນ້ອງເນາະ ຖ້າວ່າເຮົາຫົດນ້ຳເພິ່ນນີ້ກໍຊິໄດ້ກິນຕະຫຼອດຢູ່. ລົ້ມລູກເອີຍ. ໃຊ່ລະ ຢູ່ໜໍ່ໂຕດນະ ພວກໃຫຍ່ນະ ລົ້ມສະໜາມເລີຍນະ. ພີ້ ໜໍ່ໄມ້ລ້ຽງນ້ອງເນາະ ຂຶ້ນມາພົ້ນຈາກດິນເນາະ ຂາວຊົ່ວຢູ່ ຂາວຊົ່ວ ຂາວງາມຊ້ຳ. ໂອ້ ນັ້ນນະ ຂາວຊົ່ວຢູ່. ຊິມາກິນໜໍ່ໄມ້ນຳແລ້ວນະ. ໝາກຂຽບ ຫຼືວ່າໝາກນ້ອຍໜ້ານີ້ກໍຫຼາຍໆ ດົກໆ ພີ່ນ້ອງເນາະ ຈົນກິນນຳບໍ່ທັນນະ ຈົນແມງ ຈົນຫຼົ່ນ ຈົນດຳຖິ້ມເບິດເດ້. ນີ້ກໍຕົ້ນກ້ວຍ ກັບຫົວປີ ຜູ້ກ້ວຍທາງຕູ້ພໍ່ເພິ່ນ ມີກ້ວຍ ມີອ້ອຍ ມີຫຍັງນີ້ກໍຖືວ່າອຸດົມສົມບູນເລີຍເດ້ພີ່ນ້ອງເນາະ ໄຮ່ນາຕາກ້າ. ກ້ວຍກໍບໍ່ໄດ້ແມ່ນວ່າກິນຄູ່ມື້ນະ ແບບເຮີງກິນເທື່ອໜຶ່ງກໍພໍໄດ້ກິນຢູ່. ລົ້ມຊ້ຳບາດນີ້ ໃຊ່ແລ້ວ ລົ້ມໄດ້ລູກ ລົ້ມໄດ້ ລົມພັດລົ້ມໄດ້. ມາພໍ່ປະ ໄປ ໄປ ໃສ່ ໃສ່ ມາພີ້ ມັບ ມັບເຂົ້າໃຫ້ເລີຍ. ໃສ່ຄົນນ້ອຍເບິ່ງໜ້າເດີ ເບິ່ງໜ້າເດີ. ສຸຈ້າແຫຼະ ສຸຈ້າແຫຼະລູກ ແຈະ ແຈະ. ຮຶໆ ລາວ. ພຸ້ນນ້ອງສະ ເບິດລະ. ໄປຫັກເອົາໜໍ່ໃຫຍ່ມັນແຫຼະ ເບິ່ງ ໄປເບິ່ງສຽມກ່ອນ. ໄປລູກປະ. ນີ້ໝານີ້ເອົາບໍ່? ລູກເພິ່ນໄປໃສເບິດສາມໂຕເນາະ ລູກເພິ່ນສີ່ຫ້າໂຕພຸ້ນ. ລູກນາງເຕ້ຍ ລູກນາງຈອຍ ຊື່ເພິ່ນຊື່ຈອຍ. ໝູນ້ອຍເພິ່ນກໍມີພຸ້ນ. ອຶບໆ ໄມ້ເກາະຕາໄດ້ນີ້. ເອົາໂຕດໃຫຍ່ຈັກໂຕດສອງໂຕດກໍໄດ້ດອກນີ້. ໃຫຍ່ເຮັດເອຍເລີຍ ເຫັນບໍ່? ອຶບ ມາໄປເຖົ້າເອີຍ. ເອີ້ນເມຍນີ້ສ່ຳເອີ້ນຕໍ່ພີ່ນ້ອງເນາະ ເພື່ອຊິໂງ່ຍແຕ່ລະບານ ປາໂທ້ເນາະ. ເອົາສຽມຈັກໜ້ອຍກ່ອນເນາະ ເອົາສັບເອົາສອງໂຕດໃຫຍ່ໆນີ້ກໍຄືຊິພໍແກງກັນ. ໜໍ່ໄມ້ແກງຫຼາຍກໍບໍ່ແຊບພີ່ນ້ອງເນາະ ແກງພໍດີກິນຫັ້ນນະ ພໍດີເບິດ ສາມສີ່ຄົນກິນນະ. ນີ້ແຫຼະ ໜໍ່ໃຫຍ່ນະ ນີ້ຮະ. ຫາຢູ່ຫາກິນພີ່ນ້ອງເນາະ. ມີໜໍ່ໄມ້ຂາວເລີຍ ຖາມໄປເອົາບໍ່? ກໍນະ ຂ້ອຍເວົ້ານະ ນີ້ແຫຼະ ມຶງຫັກເອົາກໍໄດ້ດອກນະ. ອ່ອນໂພດເນາະ. ຮຶບ ພຸ້ນ ຂາວຈັ້ວຢູ່ ອ່ອນ ໆ ສັບອ່ອນໂພດ. ຈັບລູກໃບບັກຂຽບມັນເໝັນ. ພໍແລ້ວ ເຖົ້າໄປ. ເອົາ ໝູນເອົາ. ຫັ້ນເດ້ພີ່ນ້ອງ ຕົ້ນໝາກກ້ວຍ ຕົ້ນກ້ວຍນ້ອງຊອນສາມຕົ້ນ ໜຶ່ງຕົ້ນ ສອງຕົ້ນ ສາມຕົ້ນ ຕົ້ນໃຫຍ່ພຸ້ນເນາະ. ກ້ວຍນີ້ກິນແຊບໄດ໋. ຕົ້ນບັກຫຸ່ງເພິ່ນກໍແຕກໜໍ່ແໜງອອກໄປ ສ່ຳຕົ້ນບັກຂາມ. ເອົາລະ ໄດ້ລະປະ ພໍ ພໍແລ້ວ ແກງແລ້ວ. ແກງຫຼາຍກໍບໍ່ແຊບນະ ແກງຫຼາຍກໍເບິດນະ. ອຶບ ອຶບ ຍັງເອົາໄວ້ຍັງນະ? ເອົາບໍ່? ເປັດເພິ່ນກໍພໍດີປີ້ງຍຳໜ້ອຍເນາະ. ອອກລູກອີກແລ້ວ. ຖຽງນາກໍຍາມຄ່ຳຄືນມາກໍມີແຕ່ມາເປີດໄຟໄວ້ເນາະ. ຮຶບ ຮຶບ ໄປ ໄປວິ່ງຫຼິ້ນເລີຍລູກ. ເອົາ ຕົວ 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 ລົມ ລົມ ໄປ ໄປ. ມີດເພິ່ນເອົາເຂົ້າໄປເບິດແລ້ວ. ແມ່ນ ມີແຕ່ຊິເມືອປອກເຮືອນຫາຊານນຳພຸ້ນແຫຼະ. ພີ້ ພີ້ເຖົ້າ ພີ້ ຕະກ້າຊ້າຍມື ພີ້ເຖົ້າ ພີ້ ພີ້ ພີ້. ໃຊ່ແລ້ວ ເອົາຫາພໍ່ມາເດີ. ໃຊ່ແລ້ວ ຂະໜົມເພິ່ນເອົາແລ້ວບໍ່ເຖົ້າ ບຸນເພິ່ນ? ຄົນນ້ອຍ ບ່ວງຖິ້ມແລ້ວ ລູກສາວຖິ້ມແລ້ວ. ຕົກປ່ອງຢູ່ລູກ. ນັ່ງຕະໝອກເຂົ້າແທ້ນີ້ ມັນຢາກລົມເລີຍ. ພາລູກເຂົ້າໄປປອກຢູ່ບ້ານປະ ຖືເອົາເປັນໝໍ້ເລີຍປະ. ຊ່ອຍແທ້ນີ້ກໍໄດ້ ມືກໍຈີກເບິດ ໃຫ້ໃຫຍ່ ໃຫ້ໃຫຍ່ຕັດໃຫ້ເດີ ນີ້ເດີ ມັນຈີກໆ ກັນຊິເຈັບເດີ. ເອີ ຢູ່ເຮືອນກໍມີອີກຢູ່ມັ້ງ ຊື້ເອົາຕະຫຼາດ. ໂອ້ ອ່ອນອີ່ຫຼີນີ້ເນາະ. ໜໍ່ໄມ້ໄລ່ທາງໜອງຍັງບໍ່ໄດ້ໄປເບິ່ງເທື່ອເລີຍ. ໜໍ່ໄມ້ບົງບໍ່? ຂົມນີ້ລູກເອີຍ. ມີຖົງຢາງນ້ອຍໃສ່ບໍ່? ບໍ່ມີລະ ເອົາໃສ່ໝໍ້ເມືອແລ້ວກໍໄດ້ ໃສ່ໂອ້ນີ້ກໍໄດ້. ເຮັດດູມັນດຳນະລູກ. ມາລູກໄປ ໄປລູກໄປ ເອົາຖ້ວຍໃຫ້ແມ່ໄປ. ໃສ່ນີ້ ນີ້ ເອົາໃສ່ຖ້ວຍນີ້ກໍໄດ້ນີ້. ອາຈານກໍມີບັກຫຼາຍໜຶ່ງຢູ່ນາພີ້. ເພິ່ນຍັງບໍ່ໄດ້ຂົນເຂົ້າເມືອ ຕະກົງຕະກຽບ ຖ້ວຍບ່ວງຊ່ວງຊາມຄົບຢູ່. ເຈົ້າເຮັດຫຍັງ? ພໍດີປູກບັກຫຸ່ງເອົາໄວ້ໃຫ້ນ້ອງກິນສຸກ. ອັນນີ້ຮະ ຕົ້ນໜຶ່ງ ລູກໃຫຍ່ໜຶ່ງ ລູກໃຫຍ່ໂພດບໍ່ເອົາ ຊື້ເອົາກໍໄດ້. ແມ່ນ ບັກຫຸ່ງໝາກບັກໃຫຍ່ໄປ ເພິ່ນຊິກິນເບິດ ແຕ່ວ່າໃຫ້ກິນສຸກກໍດີກວ່າ. ບໍ່ມີ ນັ້ນລະ ຄືບໍ່ໃສ່ໝໍ້ໝົດເລີຍ. ບໍ່ປາກບໍ່ຕິງນີ້ລະ. ຖືເອົາບັດນີ້ ໄປໜ້ອຍເນາະ ກັບເມືອແກງໜໍ່ໄມ້ໜໍ່ມັນ ຢູ່ເຮືອນຊານ. ໂອ້ຍ ເອົາອີກສອງໜໍ່ກໍໄດ້ກິນແລ້ວນີ້. ມີຢູ່ ກໍນະ ພຸ້ນເປັນຫັກຢູ່ຂີ້ດິນພຸ້ນ. ລຸກ ຢືນນະ ອຶບ ຢືນ ຢືນ ຢືນ. ໃຜຊິໄປເອົາດອກ ເຈົ້າໄປຊ້າມາຊ້າໂພດເຈົ້ານະ. ມາແລ້ວພີ່ນ້ອງເນາະ ອີກສາມໜໍ່. ເອົາ ປະປະ ລົມຖືກລູກແຮງເລີຍຮະ. ໄວແທ້ໆ ໄດ້ມື້ນ້ອຍໆ ພຸ້ນນະ. ເຂົ້າໄປແກງໜໍ່ໄມ້ກ່ອນພີ່ນ້ອງເນາະ. ພົບພໍ້ກັນຄລິບໜ້າເດີພີ່ນ້ອງເດີເນາະ. ສຳລັບຄລິບນີ້ກະເກັບໜໍ່ໄມ້ໜໍ່ມັນເນາະ ພໍໄດ້ແກງຍາມມື້ແລງເນາະ. ຊີ້ນປາຂາໄກ່ກະກິນບໍ່ແຊບຄືແກງໜໍ່ໄມ້ເດ້ພີ່ນ້ອງເນາະ. ມີໃຜເປັນຄືທາງບ່າວເຜິ້ງບໍ່ເນາະ? ຄົນນ້ອຍນີ້ກະໄວໆ ອັນມືນະ. ໃຊ່ລູກ ຕຸຈາໄປ ຕຸຈາກ່ອນເລີຍເດີ. ແຈບໆ ເລີຍ. ພຸ້ນ ເປັບຊີເຈົ້າກັບອັນນັ້ນຢູ່ພຸ້ນ ໄປ. ຖົງຢາງກໍບໍ່ມີ ຖົງພລາສຕິກກໍບໍ່ມີ ໃສ່ເມືອ. ເອົາ ໃສ່ຂັນຕັກນ້ຳເລີຍພີ່ນ້ອງເນາະ. ເອົາ ສຳລັບຄລິບນີ້ ທາງບ່າວເຜິ້ງຂໍຕົວລ່ຳລາແລ້ວພີ່ນ້ອງເນາະ. ພົບພໍ້ກັນຄລິບໜ້າເນາະ. ຢູ່ດີມີແຮງເບິດສູ່ຜູ້ສູ່ຄົນທີ່ເຂົ້າມາຮັບມາຊົມຊ່ອງຢູທູບບ່າວເຜິ້ງອີກຄືເກົ່າພີ່ນ້ອງເນາະ. ເອົາ ອີກບໍ່ກີ່ມື້ເນາະ ທາງບ່າວເຜິ້ງກໍຊິໄດ້ເດີນທາງຂຶ້ນເຊໂປນກ່ອນພີ່ນ້ອງເນາະ. ຫາເຮັດວຽກເຮັດງານ ເກັບວຽກເກັບງານຕາມລະບົບລະບຽບຄືເກົ່າພຸ້ນລະພີ່ນ້ອງເນາະ. ທາງລຸງກັບບ່າວບຸນສາລະວັນເພິ່ນກະແລ່ນວຽກແລ່ນງານຢູ່ພຸ້ນເນາະ. ເຂົ້າໄປບ້ານຊ່ອງຂອງນ້ອງຕົ້ນກ້າເນາະ. ໂອ້ຍ ເປັນຈັ່ງໃດເດເນາະ ມີສົມທົບເຂົ້າມາແລ້ວບໍ່ ທາງບ້ານນ້ອງຕົ້ນກ້ານີ້ເນາະພີ່ນ້ອງເນາະ. ທາງບ່າວເຜິ້ງກະຢາກມີສົມທົບບ້ານນ້ອງອາເຈືອງຄືກັນພີ່ນ້ອງເນາະ ແຕ່ວ່າທາງບ່າວເຜິ້ງບໍ່ມີງົບເນາະ. ເອົາ ຖ້າວ່າປ້າລຸງ FC ຜູ້ໃຫຍ່ໃຈດີທ່ານໃດ ຢາກຊົດຢາກຊ່ອຍໃນເລື່ອງບ້ານຊ່ອງເຮືອນຊານ ຫຼື ຮູບແບບໃດ ກໍຕິດຕໍ່ທາງທີມງານເຮົາເຂົ້າມາໄດ້ເດີພີ່ນ້ອງເດີເນາະ. ບໍ່ວ່າຊິເປັນຊ່ອງທາງໃດເນາະ ທາງເຮົາກໍຍິນດີເບິດທຸກທາງພີ່ນ້ອງເນາະ. ເອົາ ສຳລັບຄລິບນີ້ລາແລ້ວເນາະ.